ပြည်သူပြည်သားရို့ သာလီစွ မူထားပါရှိပါ။ အေနွေ ရခိုင်သက္ကရာဇ် 1384 ခုနှစ် တန်စပွန်လပြည့်ကျော် 7 ရက်၊ ခရစ်သက္ကရာဇ် 2022 ခုနှစ် နိုဝင်ဘာလ 14 ရက် တနင်္လာနေ့ Arakan Pictures Media ၏ မိုးတပတ် သတင်းအစီအစဉ်ကို စတင်ထုတ်လွှင့်တင်ဆက်ပေးလိုက်ဖို့ ဖြစ်ပါရေ။ အေနေ့ အစီအစဉ်မှာ စီစဉ်မှုအဖြစ် အကျွမ်းရှောင်တိညိုက တာဝန်ယူပြီးကေ သတင်းတွေကိုတော့ခါ ကိုတင်ညာဦးနဲ့ မဆိုင်တင်နွေက ပြောပြ ထားပါရေ။ အခု နားထောင်ကြရဖို့ သတင်းတိကတော့ခါ စစ်ကောင်စီက အပြစ်မဲ့ ရခိုင်ပြည်သူလူထုအပေါ် လူမဆန်စွာ အကြမ်းဖက် သတ်ဖြတ်နေမှုကို ပြင်းထန်စွာ ကန့်ကွက် ရှုတ်ချကြောင်း ကမ္ဘာလုံးဆိုင်ရာ အာရခအမျိုးသားကွန်ရက် ထုတ်ပြန်လိုက်တဲ့ သတင်း၊ အာဆီယံ အလှည့်ကျဥက္ကဋ္ဌအဖြစ် အင်ဒိုသမ္မတကို တာဝန် လွှဲပြောင်းလိုက်တဲ့ သတင်း၊ စလိုဗေးနီးယား ရွေးကောက်ပွဲမှာ ပထမဆုံးအမျိုးသမီး သမ္မတ ဖြစ်လာနေ ဆိုတဲ့ သတင်း၊ အစ္စတန်ဘူလ် လမ်းမကြီးထဲမှာ ပေါက်ကွဲမှုကြောင့် လူ လေးဦး သေဆုံး ဆိုတဲ့ သတင်းနဲ့ စုဘူးလ လိုချင်ကေ လူ ထပ်ဝယ်ဖို့ လိုရေလို့ စပါးနည်းပြ ကွန်တီ ပြောဆိုလိုက်ရေ ဆိုတဲ့ သတင်းတိ အပါအဝင် ပြည်တွင်း ဒေသတွင်းသတင်း၊ နိုင်ငံတကာ သတင်းနဲ့ အားကစား သတင်းတိကို ပြောပြပေးလိုက်ဖို့ ဖြစ်ပါရေ။ ပထမဆုံးအနေနဲ့ ပြည်တွင်း ဒေသတွင်း သတင်းတိကို ကိုတင်ညာဦးက ပြောပြ ထားပါရေ။ သာလီစွ မူထားပါရှိပါ။ စစ်ကောင်စီက အပြစ်မဲ့ ရခိုင်ပြည်သူလူထုအပေါ် လူမဆန်စွာ အကြမ်းဖက် သတ်ဖြတ်နေမှုကို ပြင်းထန်စွာ ကန့်ကွက် ရှုတ်ချကြောင်း ကမ္ဘာလုံးဆိုင်ရာ အာရခအမျိုးသားကွန်ရက် ထုတ်ပြန်လိုက်တဲ့ အကြောင်းကို အရင်ဆုံး ပြောပြ ပေးချင်ပါရေ။ စစ်ကောင်စီက လူမျိုးရေး အမုန်းတရားကို အခြေခံမနာ အပြစ်မဲ့ ရခိုင်ပြည်သူလူထုကို လူမဆန်စွာ အကြမ်းဖက် သတ်ဖြတ်နေမှုအပေါ် ပြင်းထန်စွာ ကန့်ကွက် ရှုတ်ချကြောင်း နိုင်ငံပေါင်း 20 နီးပါးကို ကိုယ်စားပြု ဖွဲ့စည်းထားတဲ့ ကမ္ဘာလုံးဆိုင်ရာ အာရခအမျိုးသားကွန်ရက် WUAN က နိုဝင်ဘာ 12 ရက်နေ့က ထုတ်ပြန် ကြေညာ လိုက်ပါရေ။ ထုတ်ပြန်ချက်မှာ 2022 ခုနှစ် နိုဝင်ဘာ 10 ရက်နေ့က အကြမ်းဖက် စစ်ကောင်စီ ပုဏ္ဏားကျွန်းမြို့ အခြေစိုက် ခမရ 550 တပ်ရင်းစွာ စစ်ပွဲ ဖြစ်ပွားစွာနဲ့ မသက်ဆိုင်ရေ ပုဏ္ဏားကျွန်းမြို့နယ် ဆွန်အောင်ကြီး ကျေးရွာသို့ ဝင်ရောက်ပနာ အပြစ်မဲ့ အရပ်သား ပြည်သူလူထုတို့၏ နေအိမ် ရှစ် လုံးလောက်ကို မီးတိုက် ဖျက်ဆီး ခခဲ့ပြီးကေ ယင်း ကျေးရွာ အတွင်းရှိ အိုမမဆန်းရေ အသက် 80 ကျော် အရွယ်လောက်ရှိရေ သားကြီးရွယ်အို တစ်ယောက် အပါအဝင် အပြစ်မဲ့ အရပ်သား ပြည်သူ ကိုး ယောက်ထက်မနည်းကို လူမဆန်စွာ သတ်ဖြတ် ခခဲ့ပါရေ။ ယင်းအပြင် လက်နက်ကြီးနဲ့ အရပ်သား ပြည်သူလူထုတိကို ရည်ရွယ်ချက် ရှိရှိ ပစ်ခတ်မှုကြောင့် ပုဏ္ဏားကျွန်းမြို့နယ် ဒီပါရုံ ကျေးရွာက အပြစ်မဲ့ ပြည်သူ နှစ် ယောက်နဲ့ အိုင်တောင် ကျေးရွာက နှစ် ယောက် စုစုပေါင်း လေး ယောက် ထက်လို သေဆုံး ခရပါရေ။ 2022 ခုနှစ် နိုဝင်ဘာ 11 ရက်နေ့ကလည်း အကြမ်းဖက် စစ်ကောင်စီတပ်၏ ကျောက်တော်မြို့နယ် အခြေစိုက် စကခ 6 က လက်နက်ကြီးနဲ့ ပစ်ခတ်မှုကြောင့် ကျောက်တော်မြို့နယ် ရွှေပြည်သစ် ကျေးရွာက အသက် 7 နှစ် အရွယ်ရှိ ဒုတိယတန်း ကျောင်းသူ နှစ် ယောက် အပါအဝင် အရပ်သား ပြည်သူ ခြောက် ယောက် ပြင်းပြင်းထန်ထန် ဒဏ်ရာ ရ ခရေလို့ ဖော်ပြ ထားပါရေ။ အကြမ်းဖက် စစ်ကောင်စီစွာ ရခိုင်တပ်တော် AA နဲ့ ဖြစ်ပွားရေ တိုက်ပွဲတိမှာ သူတို့ဘက်က ထိခိုက် အကျဆုံး များလာတိုင်း စစ်ဘက်နဲ့ မသက်ဆိုင်ရေ တိုက်ပွဲ ဖြစ်ပွားစွာ မရှိဘဲ ကျေးရွာတိ လူနေအိမ်တိကို ပစ်မှတ် ထားပနာ အပြစ်မဲ့ အရပ်သား ပြည်သူလူထုတိ အသက် အိုးအိမ် စည်းစိမ်တိကို အစဉ်တစိုက် ဖျက်ဆီးလို့ ရှိနေကြောင်း 2018၊ 2019 ခုနှစ်က စပြီးကေ ဒေနေ့ လက်ရှိ အချိန်ထိ ဖြစ်ပွားခရေ တိုက်ပွဲ ကာလတိ အတွင်း အကြမ်းဖက် စစ်ကောင်စီစွာ အပြစ်မဲ့ ပြည်သူတိ အိမ်ခြေပေါင်း ထောင်ကျော်ကို မီးတိုက် ဖျက်ဆီး ပစ်ခပြီးကေ အပြစ်မဲ့ ပြည်သူပေါင်း ရာကျော်ကို လူမဆန်စွာ အကြမ်းဖက် သတ်ဖြတ် ခရေလို့လည်း WUAN က ဆိုပါရေ။ ယင်း အပြင် ကမ္ဘာလုံးဆိုင်ရာ အာရခအမျိုးသားကွန်ရက် အနေနဲ့လည်း ယင်းပိုင် အကြမ်းဖက် စစ်ကောင်စီ၏ ယုတ်မာ ရက်စက်စွာ မတရား သတ်ဖြတ်မှုကြောင့် သေဆုံး လခရရေ အပြစ်မဲ့ ပြည်သူတိ အတွက် ကျန်ရစ်သူ မိသားစုနဲ့ တတူ ကကောင်း စိတ်ထိခိုက် ကြေကွဲ ဝမ်းနည်း ရပါရေ။ ယင်းပိုင် အကြမ်းဖက် စစ်ကောင်စီ လူမျိုးရေး အမုန်းတရားကို အခြေခံပနာ အပြစ်မဲ့ ရခိုင် ပြည်သူလူထုအပေါ် လူမဆန်စွာ အကြမ်းဖက် သတ်ဖြတ် နေမှုတိကို ကမ္ဘာလုံးဆိုင်ရာ အာရခအမျိုးသားကွန်ရက် WUAN က ပြင်းထန်စွာ ကန့်ကွက် ရှုတ်ချ လိုက်ပါရေလို့လည်း UWAN ၏ ထုတ်ပြန်ချက်မှာ ဖော်ပြ ထားပါရေ။ ကမ္ဘာ့ ကုလသမဂ္ဂ အပါအဝင် နိုင်ငံတကာ အသိုင်းအဝိုင်း အနေနဲ့လည်း အကြမ်းဖက် စစ်ကောင်စီတပ်၏ လူမဆန်စွာ ယုတ်မာ ရက်စက် ရာဇ နေမှုတိ၊ အပြစ်မဲ့ အရပ်သား ပြည်သူတိ အသက် အိုးအိမ် စည်းစိမ်ကို ဖျက်ဆီး နေမှုတိနဲ့ လူ့အခွင့်အရေးကို ချိုးဖောက်ပြီး ပြည်သူတိကို မတရား ဖမ်းဆီး နှိပ်စက်လို့ စစ်ရာဇဝတ်မှု ကျူးလွန် နေမှုတိကို ပြစ်တင် ရှုတ်ချ နေရုံနဲ့ မပြီးဘဲ ထိရောက်စွာ ပြင်းပြင်းထန်ထန် အရေးယူ ဆောင်ရွက်မှုတိကို အမြန်ဆုံး အကောင်အထည် ဖော် ဆောင်ရွက် ပေးနိုင်ဖို့ တပါတည်း တောင်းဆိုကြောင်း ကမ္ဘာလုံးဆိုင်ရာ အာရခအမျိုးသားကွန်ရက် WUAN ၏ နိုဝင်ဘာ 12 ရက်နေ့ ထုတ်ပြန်ချက်မှာ ဖော်ပြ ထားစွာ ဖြစ်ပါရေ။ ဆက်လက်ပြီးကေ စစ်ကောင်စီတပ် ရခိုင်ပြည်က ချက်ချင်းထွက်ဖို့ ရခိုင်အစည်းအရုံး ဂျပန် ရာဇသံ ပေး ဆိုတဲ့ အကြောင်းကို ပြောပြ ပေးချင်ပါရေ။ ရခိုင်ပြည်မှာ နေပြီးကေ နေ့စဉ်နဲ့အမျှ အပြစ်မဲ့ ရခိုင် ပြည်သူလူထုတိကို လက်နက် အားကိုးနဲ့ အကြမ်းဖက် သတ်ဖြတ် နေရေ စစ်ကောင်စီတပ်ကို ပြင်းထန်စွာ ကန့်ကွက် ရှုတ်ချ ပြီးကေ ရခိုင်ပြည် အတွင်းက ချက်ချင်း ထွက်လာဖို့ ရခိုင်အစည်းအရုံး ဂျပန်က နိုဝင်ဘာ 11 ရက်နေ့မှာ ရာဇသံ ပေး ထုတ်ပြန် ကြေညာ လိုက်ပါရေ။ ထုတ်ပြန်ချက်မှာ ရခိုင်ပြည်တွင်းမှာ နေပြီးကေ နေ့စဉ်နဲ့အမျှ အပြစ်မဲ့ ရခိုင် ပြည်သူလူထုတိကို လက်နက် အားကိုးနဲ့ အကြမ်းဖက် သတ်ဖြတ် နေရေ စစ်ကောင်စီတပ်ကို မိမိတို့ ရခိုင်အစည်းအရုံး ဂျပန်က ပြင်းထန်စွာ ကန့်ကွက် ရှုတ်ချ ပြီးကေ ရခိုင်ပြည်တွင်းက ချက်ချင်း ထွက်ခွာလာဖို့နဲ့ ရခိုင်ပြည်အတွင်း စစ်ကောင်စီ အုပ်ချုပ်ရေး ယန္တရားတိ မလည်ပတ်နိုင်အောင် ဝန်ထမ်းတိ အပါအဝင် ပ ပြည့်သူတစ်ရပ်လုံးက စနစ်တကျ သပိတ်မှောက် ဆန့်ကျင်က့ဖို့ လိနစွာ တိုက်တွန်းပါနဝ်။ မိမိရို့ အနေနန့်လည်း နိုင်ငံတကာ အစိုးရအဖွဲ့အစည်းတိကို စစ်ကောင်စီကို ထိရောက်စွာ အရေးယူဆောင်ရွက်နိုင်ရေးအတွက် ကြိုးပမ်းဆောင်ရွက်လာဖို့ ဖြစ်တယ်လို့ ဖော်ပြထားပါရေ။ ယင်းအပြင် 2022 ခုနှစ် ဩဂုတ်လကစလို့ တကျော့ပြန် တိုက်ပွဲတိ ဖြစ်ပွားလို့ဟိန်းရေ ရခိုင်ပြည်မှာ အကြမ်းဖက် စစ်ကောင်စီတပ်က အရပ်သား ပြည်သူလူထုတိကို ပစ်မှတ်ထားလို့ လူနေရပ်ကွက်တိ အတွင်းသို့ လက်နက်ကြီးတိ ပစ်ခတ်စွာ၊ ဂျက်ဖိုက်တာတိ၊ စစ်ရဟတ်ယာဉ်တိ၊ ဒရုန်းတိ အသုံးပြု ပစ်ခတ်စွာ၊ ရပ်ရွာတိကို မီးတိုက်ဖျက်ဆီးစွာ၊ အပြစ်မဲ့ ပြည်သူလူထုတိကို အကြောင်းမဲ့ သတ်ဖြတ်စွာ၊ ရခိုင်ပြည်အတွင်း မငြိမ်သက်မှုတိ ဖြစ်ပေါ်စေဖို့ ကုန်စည်စီးဆင်းမှုတိကို နည်းမျိုးစုံနန့် ပိတ်ပင်တားဆီးစွာရေ၊ လူ့အခွင့်အရေး ချိုးဖောက်မှုတိ၊ စစ်ရာဇဝတ်မှုတိကို ဆိုးရွားစွာ ဆက်တိုက် ကျူးလွန်လို့ဟိန်းနေကြောင်းလည်း ထုတ်ပြန်ချက်က ဆိုပါရေ။ ယင်းအတူ 2022 ခုနှစ် နိုဝင်ဘာလ 10 ရက်နေ့ကလည်း ရခိုင်ပြည် ပုဏ္ဏားကျွန်းမြို့ အခြေစိုက် 550 တပ်ရင်းစွာ ဆားအုန်းကြီးကျေးရွာအတွင်းသို့ ဝင်ရောက်ပနဝ် လူနေအိမ်တိကို မီးတိုက်ဖျက်ဆီးခရေအပြင် အသက် 91 နှစ်အရွယ် အမျိုးသမီးကြီး တစ်ယောက်အပါအဝင် အပြစ်မဲ့ ပြည်သူ ကိုးယောက်ထက်မနည်းကို သွေးအေးအေးနန့် ရက်ရက်စက်စက် သတ်ဖြတ်ခပြီးကင် နိုဝင်ဘာ 11 ရက်နေ့မှာလည်း ယင်းမြို့နယ် ဒီပါရုံကျေးရွာနန့် ကျောက်တော်မြို့နယ် ရွှေပြည်သစ်ကျေးရွာတိသို့ လက်နက်ကြီးတိနန့် ပစ်ခတ်မှုတိကြောင့် အရပ်သားတိ သေဆုံးဒဏ်ရာရမှုတိ ဟိန်းခပနဝ် ဩဂုတ်လကစလို့ ဒီနေ့ထိ ရခိုင်ပြည်တဝန်း စုစုပေါင်း စစ်ကောင်စီတပ်၏ အကြမ်းဖက်သတ်ဖြတ်ခံရသူ 25 ယောက်၊ ဒဏ်ရာရဟိန်းသူ 70 ယောက်အထိ ဟိန်းလာပြန် ဖြစ်တယ်လို့လည်း ရခိုင်အစည်းအရုံး ဂျပန်၏ နိုဝင်ဘာ 11 ရက်နေ့ ထုတ်ပြန်ချက်မှာ ဖော်ပြထားပါရေ။ ကျောက်ဖြူ ကုလဘာရွာက ဒေသခံနှစ်ယောက်ကို စစ်ကောင်စီတပ် ပစ်ခတ်ဖမ်းဆီးဆိုတဲ့ အကြောင်းကိုလည်း ပြောပြပေးချင်ပါရေ။ ကုန်ခရေ နိုဝင်ဘာ 12 ရက်နေ့မှာ ကျောက်ဖြူမြို့နယ် ကုလဘာရွာက အပြစ်မဲ့ပြည်သူနှစ်ယောက်ကို စစ်ကောင်စီတပ်ဖွဲ့ဝင်တိက လက်နက်ငယ်တိနန့် ပစ်ခတ်ဖမ်းဆီးခေါ်ဆောင်လာခရေလို့ သိရပါရေ။ အဖမ်းခံရတဲ့လူတိမှာ ဦးဇော်မျိုးထက် 34 နှစ်နန့် ဦးအောင်မျိုးဝင်း 34 နှစ်တို့ ဖြစ်တယ်လို့ သိရပါရေ။ ကျောက်ဖြူအခြေစိုက် စစ်ကောင်စီတပ်ရင်းတပ်ဖွဲ့တိ ဖြစ်တဲ့ ခလရ 34၊ ခမရ 542၊ ခမရ 543 တို့က စစ်ကောင်စီတပ်ဖွဲ့အင်အား 40 လောက်စွာ နိုဝင်ဘာ 12 ရက်နေ့ မွန်းတည့် 5 နာရီအချိန်က အိမ်စီးကားငါးစီးနန့် ကုလဘာရွာထဲသို့ စီးနင်းဝင်ရောက်လာပြီးကင် ဦးဇော်မျိုးထက်နန့် ဦးအောင်မျိုးဝင်းတို့ နှစ်ယောက်ကို လက်နက်ငယ် 10 ချက်ခန့် ပစ်ခတ်ဖမ်းဆီးခစွာ ဖြစ်တယ်လို့ သိရပါရေ။ ယင်းစစ်ကောင်စီတပ်ဖွဲ့ဝင်တိစွာ ကျေးရွာအတွင်းဟိ နေအိမ်တချို့ကို ဝင်ရောက်မွှေနှောက်ရှာဖွေပနဝ် ရခဲတိုက်တာ၊ အိုးခွက်လက်ဝင်းတိအပါအဝင် လူအသုံးဆောင်ပစ္စည်းတိကို ယူဆောင်လာရေအပြင် ဦးအောင်မျိုးဝင်း ပိုင်ဆိုင်ရေ ဆိုင်ကယ်ဝပ်ရှော့ဆိုင်က ပြုပြင်ဖို့ အပ်နှံထားရေ ဆိုင်ကယ်လေးစီးကိုလည်း အတင်းအဓမ္မ လုယူလာခရေလို့ သိရပါရေ။ ယင်းနောက် ယင်းစစ်ကောင်စီတပ်ဖွဲ့ဝင်တိစွာ ဦးဇော်မျိုးထက်၊ ဦးအောင်မျိုးဝင်းတို့ နှစ်ယောက်နန့်အတူ ရခဲတိုက်တာ၊ အိုးခွက်ပန်းငယ်တိနန့် ဆိုင်ကယ်တိကို ကားနန့်တင်ဆောင်ပနဝ် ခလရ 34 တပ်ရင်းသို့ ယူဆောင်လာခရေလို့ သိရပါရေ။ ယင်းစစ်ကောင်စီတပ်စွာ စက်တင်ဘာ 9 ရက်နေ့ကနေ နိုဝင်ဘာ 12 ရက်နေ့ထိ ကာလအတွင်း ကျောက်ဖြူက အပြစ်မဲ့အရပ်သားပြည်သူ 36 ယောက်ထက်မနည်းကို အကြောင်းအမျိုးမျိုး ပြပနဝ် ဖမ်းဆီးထိန်းသိမ်းခပြီးကင် ပုဒ်မအမျိုးမျိုးတပ်လို့ မတရားသဖြင့် အမှုဖွင့် တရားစွဲဆိုလို့ ဟိန်းနေစွာလည်း ဖြစ်ပါရေ။ နောက်ထပ်တစ်ပုဒ်အနေနဲ့ စစ်တွေမြို့မှာ စစ်ကောင်စီက အိမ်တစ်လုံးကို ဖြိုဖျက်ပြီးကင် အိမ်ရှင်ကို ဖမ်းဆီးလိုက်တဲ့ အကြောင်းကိုလည်း ပြောပြပေးချင်ပါရေ။ စစ်တွေမြို့မှာ နိုဝင်ဘာ 12 ရက်နေ့ ညအချိန်ကစလို့ စစ်ကောင်စီတပ်ဖွဲ့ဝင်တိစွာ နေအိမ်တစ်လုံးကို စီးနင်းဝင်ရောက်ပြီးကင် အိမ်ကို ဖြိုဖျက်ပနဝ် အိမ်ရှင်ကို ဖမ်းယူလာခရေလို့ သိရပါရေ။ ဖမ်းဆီးခံရတဲ့လူမှာ စစ်တွေမြို့ တရားသီစုရပ်ကွက်က ဦးဇော်နိုင်ဝင်း 43 နှစ် ဖြစ်တယ်လို့ သိရပါရေ။ စစ်ကောင်စီတပ်ဖွဲ့ဝင်တိနန့် ရဲတပ်ဖွဲ့ဝင် ပူးပေါင်းအင်အား 50 လောက်က နိုဝင်ဘာ 12 ရက်နေ့ ည 11 နာရီခွဲအချိန်မှာ တရားသီစုရပ်ကွက်က ဦးဇော်နိုင်ဝင်းအိမ်သို့ စီးနင်းဝင်ရောက်ပြီးကင် ဝိုင်းဝန်းစစ်ဆို ဖြိုဖျက်ပနဝ် ဦးဇော်နိုင်ဝင်းကိုပါ ဖမ်းဆီးလို့ စရဖရုံးသို့ ရိုက်နှက်ခေါ်ဆောင်လာခစွာ ဖြစ်တယ်လို့ သိရပါရေ။ ကုန်ခရေ နိုဝင်ဘာ 11 ရက်နေ့ကလည်း စစ်ကောင်စီတပ်ဖွဲ့ဝင်တိစွာ စစ်တွေမြို့ ဓညဝတီကားရပ်ကွက်ဟိ ဂန္ဓာရုံဘုန်းကြီးကျောင်းနန့် အသောကရာမဘုန်းကြီးကျောင်းတို့ကို ညအချိန် စီးနင်းဝင်ရောက်လို့ တက္ကသိုလ်ကျောင်းသားတိအပါအဝင် အပြစ်မဲ့ပြည်သူ ကိုးယောက်ကို ဖမ်းဆီးခေါ်ဆောင်လာခပါရေ။ စစ်ကောင်စီစွာ ရခိုင်ပြည်မြို့နယ်အသီးသီးက ရပ်ရွာအုပ်ချုပ်ရေးမှူးတိ၊ ဌာနဆိုင်ရာဝန်ထမ်းတိ၊ ပရဟိတသမားတိ၊ ဆရာတော်သံဃာတော်တိအပါအဝင် အပြစ်မဲ့အရပ်သားပြည်သူတိကို မတရားဖမ်းဆီးလို့ ပုဒ်မအမျိုးမျိုးတပ်ပနဝ် တရားစွဲဆိုလို့ ဟိန်းနေစွာလည်း ဖြစ်ပါရေ။ ဒေသတွင်းသတင်းတိကိုလည်း ပြောပြပေးလာဖို့ ဖြစ်ပါရေ။ မြန်မာပြည်မှာ ဒီမိုကရေစီ ပြန်လို့ရဟိန်းဖို့ ဆက်လက်ကြိုးပမ်းလာဖို့လို့ ဘိုင်ဒန် ပြောဆိုလိုက်တဲ့ အကြောင်းကို ပြောပြပေးချင်ပါရေ။ မြန်မာပြည်မှာ ဒီမိုကရေစီ ပြန်လို့ရဟိန်းဖို့ အမေရိကန်အနေနဲ့ ဆက်လက်ကြိုးပမ်းလာဖို့ ဖြစ်တယ်လို့ အမေရိကန်သမ္မတ ဂျိုးဘိုင်ဒန်က နိုဝင်ဘာ 13 ရက်နေ့က အာဆီယံထိပ်သီးအစည်းအဝေးမှာ ပြောဆိုလိုက်ပါရေ။ အာဆီယံက ချမှတ်ထားတဲ့ ဘုံသဘောတူညီချက် ငါးရပ်ကို အကောင်အထည်ဖော်ဖို့အတွက်လည်း အာဆီယံနဲ့ လက်တွဲဆောင်ရွက်လာဖို့လို့လည်း ဘိုင်ဒန်က ဆိုပါရေ။ ယင်းအပြင် စစ်ကောင်စီအနေနဲ့လည်း အာဆီယံနဲ့ သဘောတူညီထားတဲ့ ငြိမ်းချမ်းရေးလုပ်ငန်းစဉ်တိကို လိုက်နာဖို့လည်း တောင်းဆိုခပါရေ။ အာဆီယံအလှည့်ကျ ဥက္ကဋ္ဌအဖြစ် အင်ဒိုသမ္မတကို တာဝန်လွှဲပြောင်းဆိုတဲ့ သတင်းကို ပြောပြပေးချင်ပါရေ။ လာဖို့နှစ်အတွက် အာဆီယံအလှည့်ကျ ဥက္ကဋ္ဌအဖြစ် အင်ဒိုနီးရှားသမ္မတ ဂျိုကိုဝီဒိုဒိုကို ကမ္ဘောဒီးယားဝန်ကြီးချုပ် ဟွန်ဆန်က အောက်တိုဘာ 13 ရက်နေ့ အာဆီယံထိပ်သီးအစည်းအဝေးအပြီးမှာ လွှဲပြောင်းလိုက်ပါရေ။ ကမ္ဘောဒီးယားဝန်ကြီးချုပ် ဟွန်ဆန်က အာဆီယံဥက္ကဋ္ဌတာဝန်ကို လွှဲပြောင်းရေအနေနဲ့ အင်ဒိုနီးရှားသမ္မတကို မောက်ထုရေ တူတလုံး ပီးအပ်ခါပါရေ။ ယင်းနောက်မှာ အင်ဒိုနီးရှားသမ္မတက အာဆီယံဥက္ကဋ္ဌအဖြစ် ပထမဆုံး မိန့်ခွန်း ပြောဆိုခါပါရေ။ သမ္မတ ဂျိုကိုဝီဒိုဒိုက အာဆီယံအနေနဲ့ တခြား အင်အားကြီးနိုင်ငံတိ၏ လက်အောက်ခံ မဖြစ်စေရရေပိုင် အာရှဒေသအတွင်း စစ်ရေးတိုက်ပွဲတိ ဖြစ်လာစေဖို့ နိုင်ငံရေးဖိအားတိကို တွန်းလှန်က့ၤရဖို့ ဖြစ်တေလို့ ပြောကြားခါပါရေ။ အာဆီယံထိပ်သီးအစည်းအဝေးကို နိုဝင်ဘာ 10 ရက်နေ့ကနေ 13 ရက်နေ့အထိ ကမ္ဘောဒီးယားနိုင်ငံ ဖနွမ်းပင်မြို့မှာ 4 ရက်ကြာ ပြုလုပ်ခါစွာ ဖြစ်ပါရေ။ တဆက်တည်းမှာပင် အာဆီယံစီးပွားရေးအတွက် ဂျပန်က ချေးငွေအဖြစ် ကံဒေါ်လာ 2 ဘီလီယံ ကူညီဖို့ဆိုရေ အကြောင်းကိုလည်း ပြောပြပေးချင်ပါရေ။ အာဆီယံအလုံးစုံ ပြန်လည်ထူထောင်ရေး မူဘောင်ဆိုင်ရာ CRF အတွက် ချေးငွေအဖြစ် အမေရိကန်သန်း 2100 ဂျပန်ယန်း 295 ဘီလီယံ ကူညီပေးလာဖို့လို့ ဂျပန်ဝန်ကြီးချုပ် ဖူမီယို ခီရှီဒျက စနေနေ့က ဂျပန်အာဆီယံညီလာခံမှာ ပြောဆိုလိုက်ပါရေ။ ဝန်ကြီးချုပ် ခီရှီဒျက ကမ္ဘာလုံးဆိုင်ရာ ကပ်ရောဂါကြောင့် စီးပွားရေးကျဆင်းမှုတိကို ပြန်လည်ထူထောင်နေရေ အချိန်မှာ ရုရှားယူကရိန်းစစ်ကြောင့် စားသောက်ကုန်နဲ့ လောင်စာဆီဈေးနှုန်းတိ ထိုးတက်လာမှုကြောင့် ဖြစ်ပေါ်နေရေ အခက်အခဲတိကို အထောက်အကူဖြစ်စေဖို့ ပေးအပ်စွာ ဖြစ်တေလို့လည်း ဆိုပါရေ။ ယင်းအပြင် ဂျပန်အာဆီယံဆက်ဆံရေးစွာ လာဖို့ 2023 ခုနှစ် ဇန်နဝါရီမှာ အနှစ် 50 ပြည့်ဖို့ ဖြစ်ပြီးကေ ဂျပန်အနေနဲ့ အင်ဒိုပစိဖိတ်ဒေသနဲ့ အာဆီယံအတွက်ပါ အကူအညီထောက်ပံ့တိ ပေးလာဖို့လို့ ပြောဆိုခါပါရေ။ ဂျပန်အာဆီယံ နှစ် 50 ပြည့် အထိမ်းအမှတ်ကို ဂုဏ်ပြုရေ အစည်းအဝေးတစ်ရပ်ကိုလည်း ဂျပန်နိုင်ငံ တိုကျိုမြို့မှာ ကျင်းပချင်ရေလို့ ဝန်ကြီးချုပ် ခီရှီဒျက ပြောဆိုခါရေလို့ သိရပါရေ။ ပြည်တွင်းသတင်းတိနဲ့ ဒေသတွင်းသတင်းတိကို ပြောပြပေးခါစွာ ဖြစ်ပါရေ။ ကျွန်တော်က ဒညဦးပါ။ ဆက်လက်ပြီးကေ နိုင်ငံတကာသတင်းနဲ့ အားကစားသတင်းတိကို မစိန်သင်းတို့က ပြောပြထားပါရေ။ သာလီစွာ မူထားပါရှိပါ။ စလိုဗေးနီးယား ရွေးကောက်ပွဲမှာ ပထမဆုံး အမျိုးသမီးသမ္မတ ဖြစ်လာနေဆိုတဲ့ သတင်းနဲ့ စချင်ပါရေ။ ဒီပွဲတင်ဆက်သူဟောင်း နာဒါဆာ ပြိုင်မှုစစွာ လက်ယိမ်းယာယီ နိုင်ငံရေးသမား အန်ရှယ်လိုကာကို အနိုင်ယူပြီးကေ နိုင်ငံ၏ ပထမဆုံး အမျိုးသမီးသမ္မတ ဖြစ်လာဖို့ မျှော်လင့်ပါနာ။ တနင်္ဂနွေနေ့က စလိုဗေးနီးယား သမ္မတရွေးကောက်ပွဲမှာ ပြည်သူတွေက မဲပေးခါခဲ့ပါရေ။ သောကြာနေ့က ထောက်ဝေရေး နီနာမီဒီယာ အေဂျင်စီက ပြုလုပ်ထားတဲ့ သဘောထားစစ်တမ်းတစ်ခုမှာ နာဒါဆာ ပြိုင်မှုစစွာ မဲ 51.2 ရာခိုင်နှုန်း ဖြစ်ပြီးကေ အန်ရှယ်လိုကာစွာ 48.8 ရာခိုင်နှုန်း ရခါရေလို့ ထောက်ပြန်ထားပါရေ။ အသက် 54 နှစ်အရွယ် နာဒါဆာ ပြိုင်မှုစစွာ ရှေ့နေတစ်ဦး ဖြစ်ပြီးကေ လူ့အခွင့်အရေး၊ တရားဥပဒေစိုးမိုးရေးနဲ့ လူမှုဖူလုံရေး ကိစ္စရပ်တွေမှာ ပါဝင်လှုပ်ရှားခါပြီးကေ ဒီပွဲတင်ဆက်သူဟောင်း တစ်ယောက်လည်း ဖြစ်တယ်လို့ သိရပါရေ။ တဆက်တည်းမှာပါ အစ္စတန်ဘူလမ်းမကြီးထဲမှာ ပေါက်ကွဲမှုကြောင့် လူလေးယောက် သေဆုံးဆိုတဲ့ သတင်းနဲ့ ဆက်ချင်ပါရေ။ နိုဝင်ဘာလ 13 ရက်နေ့က အစ္စတန်ဘူရဲ့ အကျော်ကြားဆုံး လူလမ်းမှာ ပေါက်ကွဲမှုတစ်ခု ဖြစ်ပွားခဲ့တဲ့အတွက် လူလေးယောက် သေဆုံးလာပြီးကေ 38 ယောက် ထိခိုက်ဒဏ်ရာရလာရေလို့ အာဏာပိုင်တွေ ပြောကြားချက်အရ သိရပါရေ။ ပေါက်ကွဲမှုဖြစ်တဲ့ အကြောင်းရင်းကို အခုအချိန်ထိ ရှင်းရှင်းလင်းလင်း မသိရသေးတဲ့အတွက် စုံစမ်းစစ်ဆေးဖို့ အစိုးရရှေ့နေ ငါးယောက်ကို တာဝန်ပေးအပ်ထားရေလို့ နိုင်ငံပိုင် အနာဒိုလို သတင်းဌာန ပြောကြားချက်အရ သိရပါရေ။ အစ္စတန်ဘူ အုပ်ချုပ်ရေးမှူးက သေဆုံးသူအရေအတွက်ကို ရေးသားခါပြီးကေ ထိခိုက်ဒဏ်ရာရသူတွေကို ကုသပေးနေလို့ တွစ်တာမှာ ပြောဆိုထားပါရေ။ တူရကီမှာ 2015 ခုနှစ်ကနေ 2017 ခုနှစ်အတွင်း လူအသေအပျောက်များတဲ့ ဗုံးဖောက်ခွဲမှုတွေကြောင့် IS အဖွဲ့နဲ့ ဥပဒေမဲ့ ကာ့ဒ်အဖွဲ့တွေရဲ့ တိုက်ခိုက်မှုတွေကို ခံခဲ့ရတယ်လို့လည်း သိရပါရေ။ ဒါလက်စ် လေကောက်ပြပွဲမှာ သမိုင်းဝင်လေယာဉ်နှစ်စီး တိုက်မိပျက်ကျလို့ လူခုနစ်ယောက် သေဆုံးဆိုတဲ့ သတင်းကို ပြောပြပေးပါမယ်။ အမေရိကန်ပြည်ထောင်စု တက္ကဆက်ပြည်နယ်က ဒါလက်စ် လေကောက်စီမံခန့်ခွဲရေး လေယာဉ်ကွင်းမှာ ကျင်းပပြုလုပ်တဲ့ လေကောက်ပြပွဲမှာ သမိုင်းဝင်လေယာဉ်နှစ်စီး တိုက်မိပျက်ကျလို့ လူနှစ်ယောက် သေဆုံးလာရေလို့ တာဝန်ရှိတဲ့လူတွေ ပြောကြားချက်အရ သိရပါရေ။ ဒီလေယာဉ်တိစွာ ဒုတိယကမ္ဘာစစ်တုန်းက သုံးခါတဲ့ B-17 ဗုံးကြဲလေယာဉ်နဲ့ P-63 တိုက်လေယာဉ်တို့ ဖြစ်ခဲ့ပြီးကေ ယာဉ်တိုက်မှုဖြစ်ရတဲ့ အကြောင်းရင်းကို စုံစမ်းစစ်ဆေးနေလို့ သိရပါရေ။ သေဆုံးတဲ့လူတွေကို ဖော်ထုတ်နိုင်ဖို့အတွက် အာဏာပိုင်တွေက ဆက်လက်လုပ်ဆောင်နေတယ်လို့ ဒါလက်စ် ကောင်တီ တရားသူကြီး ကလင်ဂျန်ကန်က ဆိုပါရေ။ 1982 ခုနှစ်ကစပြီးကေ ဒုတိယကမ္ဘာစစ် ဗုံးကြဲလေယာဉ်တိနဲ့ ပတ်သက်တဲ့ မတော်တဆမှု 21 ခုကို စုံစမ်းစစ်ဆေးပြီးတဲ့နောက်ပိုင်း လူ 23 ယောက် သေဆုံးခဲ့တယ်လို့ အမျိုးသားသယ်ယူပို့ဆောင်ရေး လုံခြုံရေးဘုတ်အဖွဲ့ NTSB ပြောကြားချက်အရ သိရပါရေ။ ဆက်လက်ပြီးကေ အားကစားသတင်းတွေကို တင်ဆက်ပေးချင်ပါရေ။ ကမ္ဘာ့ဖလားပြိုင်ပွဲ ကစားဖို့ အမေရိကန်အသင်း ကာတာသို့ ရောက်ဆိုတဲ့ သတင်းကို ပြောပြပေးပါမယ်။ အမေရိကန်ဘောလုံးအသင်းစွာ ကမ္ဘာ့ဖလားပြိုင်ပွဲ ကစားဖို့ နိုဝင်ဘာလ 10 ရက်နေ့က ကာတာနိုင်ငံသို့ ပထမဆုံး ရောက်လာကြောင်း သိရပါရေ။ တခြားနိုင်ငံ လက်ဝှေ့ဆန်အသင်းတိစွာ လိုက်ပွဲမပြီးသေးလို့ ကစားသမားတွေကို စောင့်ဆိုင်းနေရတဲ့အတွက် ကာတာသို့ မရောက်နိုင်ခဲ့သေးလို့ သိရပါရေ။ အမေရိကန်အသင်းစွာ အုပ်စု B မှာ အင်္ဂလန်၊ ဝေးလ်၊ အီရန် လက်ဝှေ့ဆန်အသင်းတိနဲ့ တစ်အုပ်စုတည်း ကျပြီးကေ နိုဝင်ဘာလ 21 ရက်နေ့မှာတော့ ဝေးလ်အသင်း စတင်ကစားရဖို့လို့ သိရပါရေ။ စောက်ဖလား လုချင်ကေ လူထပ်ဝတ်ဖို့ လိုတယ်လို့ စပါးနည်းပြ ကွန်တေ ပြောလိုက်တဲ့ သတင်းကို ပြောပြပေးပါမယ်။ စပါးအသင်းနည်းပြ ကွန်တေက အသင်းအနေနဲ့ ပရီးမီးယားလိဂ် ဆုဖလား လုချင်ကေ အရည်အသွေး မြင့်မားတဲ့ ကစားသမားတိ ဝယ်ယူဖို့ လိုအပ်ကြောင်း စပါးအသင်း တာဝန်ရှိတဲ့လူတိကို ပြောဆိုလိုက်ပါတယ်။ ကွန်တေက မန်စီးတီး၊ လီဗာပူး၊ ချယ်ဆီးအသင်းတိကို အားလုံး မြင်ခဲ့ဖူးစွာပါ။ သူတို့က ခိုင်မာတောင့်တင်းတဲ့ အသင်းတိ ဖြစ်ပါတယ်။ ပရီးမီးယားလိဂ် ချန်ပီယံဆုဖလားကို ရယူဖို့ ဆန္ဒရှိကေ ခြေစွမ်းကောင်းတဲ့ ကစားသမားတိ လိုအပ်ပါတယ်လို့ နည်းပြကွန်တေက ပြောကြားခဲ့ပါတယ်။ ယပီကေ စပါးအသင်းမှာ ကာလရှည် တာဝန်ယူဖို့ ရည်ရွယ်ကြောင်းနဲ့ ရလဒ်ကောင်းတိ ရဖို့ စိတ်ရှည်သည်းခံပေးဖို့ကိုလည်း နည်းပြကွန်တေက အသင်းကို တောင်းဆိုလိုက်ပါတယ်။ စပါးအသင်းစွာ နိုဝင်ဘာလ 12 ရက်နေ့က လိဒ်ယူနိုက်တက်နဲ့ ကစားတဲ့ပွဲမှာ 3 ဂိုးအထိ အသွင်းခံထားရစွာကနေ နောက်ကျ ချေပဂိုးတိကို ရယူနိုင်ခဲ့လို့ ပွဲအပြီးမှာ 4 ဂိုး 3 ဂိုးနဲ့ အနိုင်ရရှိကြောင်း သိရှိရပါတယ်။ ဆက်လက်ပြီးကေ ကမ္ဘာ့ချန်ပီယံ ဖြစ်ဖို့ ဆန္ဒပြင်းပြတဲ့ ကစားသမားတိကိုသာ ရွေးချယ်ထားကြောင်း ပေါ်တူဂီအသင်းနည်းပြ ပြောလိုက်တဲ့ သတင်းကို တင်ဆက်ပေးချင်ပါတယ်။ ပေါ်တူဂီ လက်ဝှေ့စင်အသင်းနည်းပြ ဖာနန်ဒို ဆန်တိုစ်က ပေါ်တူဂီအသင်းအတွက် ကမ္ဘာ့ချန်ပီယံ ဖြစ်ဖို့ ဆန္ဒပြင်းပြတဲ့ ကစားသမားတိကိုသာ ရွေးချယ်ထားကြောင်း ပြီးခဲ့တဲ့ ကြာသပတေးနေ့က လုစရင်း ထုတ်ပြန်စဉ် ထုတ်ဖော်ပြောဆိုခဲ့ပါတယ်။ သူက ရွေးချယ်ထားတဲ့ ကစားသမားတိ အားလုံးစွာ ပေါ်တူဂီကို ကမ္ဘာ့ချန်ပီယံ ဖြစ်စေဖို့ နိုင်ပွဲရယူဖို့ ဆန္ဒပြင်းပြတဲ့ လူတိပါ။ ယင်းအထဲမှာ ရိုနယ်ဒိုလည်း အပါအဝင်လို့ သူက ပြောပါတယ်။ ပေါ်တူဂီအသင်းအတွက် ရွေးချယ်ထားတဲ့ ကစားသမား 28 ယောက်စာရင်းမှာတော့ ဂိုးသမားတိ ဖြစ်တဲ့ ဒီယိုကိုစတာ၊ ပက်ထရီစီယို၊ ဂျိုဆေဆာနဲ့ နောက်တန်းမှာ ကန်ဆယ်လို၊ ဒီယက်စ်၊ ဒါလို၊ ဂေဟေရို၊ နူနိုမန်ဒက်စ်၊ ဒနီလို၊ ပီပီ၊ အန်တိုနီယို ဆီလ်ဗာတို့ ဖြစ်ကြပါတယ်။ ကွင်းလယ်မှာတော့ ကာဗယ်ညို၊ ဘရူနိုဖာနန်ဒက်စ်၊ ယာအိုမာရီယို၊ နေဗက်စ်၊ နူနက်စ်၊ အိုတာဗီယို၊ ဘရာဟိညာ၊ ဘာနာဒိုဆီလ်ဗာနဲ့ ဗီတီညာတို့ ဖြစ်ကြပါတယ်။ တိုက်စစ်ကစားသမားတိကတော့ ငါးဂိမ်းမှာ ကမ္ဘာ့ဖလား ဝင်ပြိုင်ခွင့်ရတဲ့ မန်ယူအသင်းက ဆီရိုနေတော့ အက်တလက်တီကိုအသင်းက ဂျိုအိုဖီလိက်စ်၊ ဘရာဂါအသင်းက ဟိုတာ၊ အေစီမီလန်အသင်းက လီယာအို၊ ဘင်ဖီကာအသင်းက ရာမိုစ်နဲ့ လိစက်စ်အသင်းက အန်ဒရေဆီလ်ဗာတို့ ဖြစ်ကြောင်း သိရှိရပါတယ်။ နိုင်ငံတကာသတင်းတိနဲ့ အားကစားသတင်းတိကို ပြောပြပေးခဲ့စွာ ဖြစ်ပါတယ်။ အကျွန်ုပ်က စံသီနုံပါ။ Arakan Business Media က ထုတ်လွှင့်ပေးနေ သတင်းအစီအစဉ်တိကို Facebook Page၊ Website၊ YouTube၊ Telegram Channel နဲ့ Google Podcast တို့မှာလည်း ဝင်ရောက်နားထောင်နိုင်ပြီးကေ Android ဖုန်းတိအတွက် Arakan Business Media Application ကိုလည်း Google Play Store မှာ download လုပ်ပနာ နားထောင်နိုင်ပါတယ်။ အာရက္ခပြည်သူပြည်သား မိဘပြည်သူအပေါင်းတို့ ဘေးအန္တရာယ် ခပ်သိမ်း ကင်းရှင်းပြီးကေ အဖ ရခိုင်ပြည်အတွက် အခုထက်ပိုလို့ ကြိုးပမ်းဆောင်ရွက်နိုင်ကြပါစေကြောင်း ဆုမွန်ကောင်း တောင်းပေးလိုက်ပါတယ်။ နားထောင်ပေးခဲ့လို့ ကျေးဇူးအထူးတင်ရှိပါတယ်။